ຄ່າ ໄມສູງເຖິງພີ່ນ້ອງຜູ້ຖາມເຫັນຂ່າວໄທເຮົາເຂົາທັງເສັງຄ່າ. ວັນມື້ນີ້ກໍຕົກແມ່ນຢູ່ໃນວັນທີ 26 5 ເດືອນ ປີ 2026 ໃນຄ່າແລ. ວັນມື້ນີ້ກໍໄດ້ມີທັງຂ່າວອັນທີ່ສົນໃຈ ແລະ ຫົວຂໍ້ຂ່າວສຽວທີ່ມາມອກລະເນພີ່ນ້ອງເຂົາໃຫ້ໄດ້ຮັບຮູ້ກັບພ້ອມກັນຢູ່ເຂົາ. ໄປກໍຖາມເຫັນໂດຍຈຳກັນຄ່າ. ອັນດັ່ງສຸດທ້າຍແນວຄ່າ ມາຖາມເຫັນກ່ຽວກັບລອງ MNDAA ເກົາກ້າງໃນຕອນດາຕີຈ້າງ ກຸມກຳໄລນາລິນໃນເມືອງໃຕ້ໄລ່ນຳມາຫຼືເກົ່ານັ້ນ ໄດ້ຮູ້ວ່າຕຶກມີລອງເຕີສ້າງແຮງຊຶກແລ ລອງຫາງແຮນໄຜຊຶກໃຫ້ເຂັ້ມແລແກ່ນແຂງມາຢູ່ກູ່ວັນວ່າໃນຄ່າ. ລອງຫາງແຮນແລເຄື່ອງຍິບຊັ້ນສູງໃນນາລິນອັນຈຸ້ມຊຶກເຂເກົາກ້າງ MNDAA ກຸມກຳໄວ້ນັ້ນ ຕຶກມີລອງສືບເຮັດສ້າງ ລອງແຖມແຮງຊຶກ ລອງຫາງແຮນໄຜແກດເຂເຮກາງສຽມກາ ເສແຮງກົ້ນເຍົາມີປະລອງເຈີຕື້ມາເຄື່ອງຍິບກອງກາງຊັ້ນສູງ ນຳມາຕື້ຫຼືເກົ່າໃນ ແລະ ຮັບຮູ້ຈອມເຂົາເງົາໄວ້ໜັງໃນ. ລອງເຢິງອານຕັ້ງໜ້າຍາວກາຍ ລອງຄວາກຕາບເຄື່ອງຍິບຫຼວງອັນໄລ່ມາທີ່ເມືອງເຂແລ ລອງຜຶກຜ່ອນໄຜຊຶກເຈີໃນມັນເນປັນວ່າ ຈຸ້ມຊຶກເກົາກ້າງເຂເຂົາໃນ ອຳໃຈຕອນຕາປັງຕຶກຢ້ຳຫຼຽວກວຍ ຕອນຕາຕັ້ງໜ້າຍາວກາຍກໍຕຶກສ້າງຫາງແຮນຊຶກຢູ່ໃນເຍົາ. ລອງຍຸມຍາມໄຜຊຶກ ເລີເສນັ້ນໄຜ MNDAA ກໍລາດໄວ້ວ່າ ເຄື່ອງຍິບຫຼີແລ ລອງຫາງແຮນໄຜຊຶກໃຫ້ຕູຕານານ ເປັນລອງເອັນແຮງໃຫຍ່ເຂົາ ໃນປັງຕຶກກະປັນຢ້ຳຫຼຽວໃນ ສັງວ່າອຳມີແຮງຊຶກໃຫຍ່ແລ ລອງຫາງແຮນໄຜຊຶກອຳມີປາຍຈາກຊັ້ນສູງຈຶ່ງ ຕາເດດທິງຊິມລາຍລອງກຸມກາມນາລິນນັ້ນແຕ່ຢາບຜຶດແຕ່ໆໃນເຍົາ. ໂອຄ່າ ສືບເສໃນກໍຄ່າ ມາຖອມຍິນກ່ຽວກັບລອງຂ່າວ. ຂ່າວຈຸ້ມກົ້ນໜຸ່ມໃຕ້ຕຸກຍ້ອນໃຫ້ຊຶກເຂເກົາກ້າງທັດສາງມ່ວນແມ້ເປິງການພອງງາມ. ມື້ໃນວັນທີ 25 5 ເດືອນ 2026 ຈຸ້ມກົ້ນໜຸ່ມໃຕ້ອອກລິກຜືນລາຍງານຕຸກຍ້ອນໃຫ້ຈຸ້ມຊຶກເຂເກົາກ້າງ MNDAA ມ່ວນແມ້ໄລ່ເຮັດຕັ້ງສ້າງແລ ເປິງການພອງງາມອັນໃຊ້ຕື້ຢູ່ຍາມຫຼຽວແລ ສານຄັດລອງຈຸ້ມຊຶກເຂເກົາກ້າງ ເອົາຂໍ້ຄວາມການລຸກພື້ນເສ ເຮັດໃຫ້ຄົນເມືອງໄລ່ຕຸກຢາ ຈົມເຂົ້າໃນລຸກໂຫຼມຕັ້ງລອງຕຸກຂ້າໃນເຍົາ. ວາຍຫຼັງປັງຕຶກແຜນການຢານຊຶກ 1027 ປອກກຳ 1 ແລ ປອກກຳ 2 ມາໃນ ຈຸ້ມຊຶກເຂເກົາກ້າງ ຈັດການພອງງາມໃນເມືອງໃຕ້ປອດຫ້ອງ ຄວັກພື້ນທີ່ໝາຍແທ່ງ ກວ່າຈອມເສັ້ນຕາງໜັງແຜນການໄວ້ເສ ປະກອງກາງຫາຫຼອກງືດຄົນເມືອງເສ ບາງທີບໍ່ໄດ້ເປັນບັນຫາລອງແຕກແຍກເຈົ້າຄືກັນມາໃນ ຈຸ້ມຄົນໜຸ່ມໃຕ້ DYC ຄົ້ນຫາເກັບຂໍ້ມູນໄວ້ໄລ່ໜັງໃນ. ພ້ອງຈຸ້ມຊຶກເຂເກົາກ້າງກຸມກຳປານການພອງງາມຈອມເຈວຽງໃນເມືອງໃຕ້ປອດຫ້ອງຢູ່ນັ້ນ ຈຸ້ມຄົນໜຸ່ມໃຕ້ໄລ່ລາຍງານວ່າ ຄົ້ນຫາບັນຫາລອງການພອງງາມ, ການຊິມທີ່ດິນ, ການປົນແປນສູນໄລ່ສູນເປັນຄົນ ແລະ ບັນຫາການມັກມີໃນພື້ນທີ່ເຈມເຈີໃນໃນເຍົາ. ໃນບັນຫາການພອງງາມ ແລະ ການຊິມທີ່ດິນນັ້ນມີຢູ່ຫ້າຂໍ້. ໜຶ່ງ ຂັດໃຈເອົາເປິງຜັງເຂເກົາກ້າງຍຶດໃສ່ປັນຄົນເມືອງເຈີຢູ່ໃນພື້ນທີ່ເສ ເຮັດໃຫ້ເປິງຜັງເງົາຕື່ນເຈົ້າຄືຄົນໃນພື້ນທີ່ຫາຍກວ່າກຳລອຍໆ ໂດຍເສັ້ນຕາງອ້ອມ. ສອງ ແຫຼກຫຼາຍເປິງຜັງເງົາຕື່ນໝູ່ບ້ານເວງ ໂດຍທີ່ອຳທຳກາງໃຈຄົນພື້ນທີ່. ສາມ ຫຼອກເງີດຄົນເມືອງພື້ນທີ່ເສເຕັກເຕັງຊື້ເອົາທີ່ດິນ. ສີ່ ປັນສູນໄລ່ຄົນນອກເມືອງນຳເລີເສຄົນພື້ນທີ່. ຫ້າ ຂຸດເອົາໂຄກຂອງສະພາວະຟິງຕື່ນໃນພື້ນທີ່ວ່າໃນ. ຫຼືເຊັ່ນນັ້ນກ້ວຍອຳກາຊຶກເຂເກົາກ້າງ MNDAA ໃນເຕັກເຕັງປົນແປນສູນໄລ່ສູນເປັນຄົນເມືອງກູປາຍປາຍເສ ອຳໄວ້ນ້ຳໜັກ ຂໍ້ສຽງກາງໃຈຄົນເມືອງໃນພື້ນທີ່ ຮັບຫັນຫຼີເຮັດຈອມຂໍ້ປົງຄົນຕ່າງເຄືຄົນຕ່າງເມືອງ ອຳກຸມຖິ້ງປັນການປືດປັງຕໍ່ປັງລອງ ໂຮງປຽວມ່ວນ KTV ເຈົ້ານັ້ນເສ ເຮັດໃຫ້ຄົນຟິງຍາມຮູ້ເປັນຜູ້ລັກຄົນຈົນກວ່ານຳແຮງ ເຕັກຍ້ອນຄົນໃຫ້ເຂົ້າຮັບການຊຶກ ອຳຖາດອຳໄວ້ເຈມເຈົ້າໃນວ່າໃນ. ລອງໃນຄົນເມືອງແສນວີລາດວ່າ ຕົວຢ່າງມັນກໍເໝືອນໜັງຕັ້ງວຽງແສນວີໃນຊຶກເກົາກ້າງເຂົາຕັ້ງກິກຕັ້ງຫຼານເສ ເກັບຂອນເຈົ້າໂລດຄົນກ້າ ອັນກວ່າມາໃນວຽງນອກວຽງເຈົ້ານັ້ນ ເກັບເງິນເກັບຄົນຊຶກ ເຮັດໃຫ້ຄົນເມືອງເຈົ້ານັ້ນໄລ່ຢາບໃຈຈອມ ເຕັກຊື້ທີ່ດິນສວນໄຮ່ນາຄົນເມືອງກາຂັນທຸກກາຂັນປໍເຈົ້າໃນເສ ໄລ່ເປັນມາອຳຖາດອຳໄວ້ວ່າໃນ. ກອບໃນໃຜຈຸ້ມຄົນໜຸ່ມໃຕ້ຈັ່ງໄລ່ເຮັດລິກຜືນລາຍງານຕຸກຍ້ອນ ໃຄ່ໃຫ້ຈຸ້ມຊຶກເຂເກົາກ້າງທັດສາງຄືນເປິງການພອງງາມເສ ມ່ວນແມ້ໃຫ້ກຶ່ງງາມຈອມ ເສັ້ນຕາງດີໂມຄຣີຊີເປດຕາແລ ມີລອງເພງເປ້ງກູພາຍວ່າໃນ. ກ່ຽວກັບລອງໃນຢູ່ທີ່ຜູ້ດອຍຮອກຂັດໃຈກັບສືບຈູ້ ຕັບຊຶກເກົາກ້າງຕາຕ້ອງຖາມກໍກັບສືບປຳໄລ. ຂ່າວທີ່ວຽງສີປໍ້ ອັນຊຶກມານຂຶ້ນກຸມກຳໄວ້ນັ້ນ ມີຄົນຢື້ໃສ່ໝາກຊອດຫຼົງສາມລູກ. ທີ່ເມືອງໃຕ້ປອດຫ້ອງ ວຽງສີປໍ້ໃນ ເມື່ອວັນທີ 24 ເດືອນເມ ຫົວຄ່ຳນັ້ນ ຖືກຢື້ໝາກຊອດຫຼົງສາມລູກໃນ ຄົນໃນພື້ນທີ່ເຂົາລາດໃນໜັງໃນອໍ. ສຽງໝາກຫຼົງແຕກນັ້ນໄລ່ຍິນແຮງທີ່ໃນວຽງສີປໍ້ເສ ກວ່າແຕກທີ່ຮິມໂຫວຽງວ່າໃນ. ກຳພອງກໍລາດວ່າຕົກແຕກກວ່າທີ່ໃນອ່ອງທີ່ຕັບເກົ່າຊຶກມານ. ແດນພອງຄົນເມືອງທີ່ວຽງສີປໍ້ ໃສ່ກ້ອງແຕດຈັນກໍໄລ່ແຕ້ມໄວ້ທີ່ເໜືອສື່ຕົງວົງກົນໂຊຊຽວມີເດຍ ມັນເຈົ້າວ່າ ວຽງສີປໍ້ຖືກແຍເປື້ອນຢື້ໝາກຫຼົງ ຄົນເມືອງຕັ້ງເສັງກັດເຢັນລອດເພໄວ້ຢູ່. ລອງຢືມໝາກຫຼວງປອກກຳໄນ ເປັນຈຸ້ມໄຫຼເຮັດສ້າງໃນນັ້ນແຕ່ ຕໍ່ເຖິງຍາມແຫຼວໄປໄຫຼຮູ້ແຈ້ງແລງ ໂລຍລອງເນັກເຕັກເຕັງ ຫຼວງປອງຈຶ່ງເມືອງເຂເສ ເມື່ອເດືອນອອກໂທເປີ ປີ 2025 ປົນມານັ້ນ ເວງສີປໍໃນ ຕັບຊຶກປົດປ່ອຍເຈີຈາດຕະອາງ TNLA ໄລ່ປ່ອຍມືຢືນປັນຄືນຕີຂອງມາສິນຊຶກມານເສ ຍາມແຫຼວຊຶກມານກຸມກຳໄວ້ຢູ່ຍາວ. ຕີເໜືອເສັ້ນທາງຫຼວງເວງສີປໍ ເວງລາຊຽວ ໂຄຫຼົງສີປໍ ເໜືອນ້ຳຕູນັ້ນ ພາຍຕັ້ງເວງໃນຊຶກມານກຸມກຳໄວ້ເສ ພາຍປຸ້ນໂຄນັ້ນແຕ່ ຕັບຊຶກເກາະກາງ MNDAA ກຸມກຳໄວ້ຢູ່. ຕໍ່ເຖິງວັນມື້ໃນ ຕັບຊຶກທັງສອງຝ່າຍ ຕຶກປິກອຶດໂຄໄວ້ຢູ່ເສ ຄົນເມືອງພື້ນທີ່ແຕ່ ມຸງມອງໃຫ້ຄືນປືດປັນໂຄໄວໆຢູ່ໃນຄາອໍ. ຕໍ່ສາອັນວ່າໃນກໍຫຼີໂກເຕຄາ ແຫ່ງການຕາຍຜົວເມຜິດກັນທີ່ກຽງໃໝ່ ຜົວຖືຄໍເມຍາວເສແລ່ນປາຍ. ແຫ່ງການຕາຍໃນຈີເວງກຽງໃໝ່ກໍໜຶ່ງ ກວ່າກິນເຫຼົ້າຈອມອ້ອຍກໍ ເມົາເຫຼົ້າຍາວເສ ປອກມາຂຶ້ນເຮືອນ ຜິດມໍກັນຕັ້ງເມເຈົ້າເຮືອນເສ ເອົາຜ້າຖືຄໍ ປາດວິນຫູແລ ເອົາມີດວືດໃສ່ໜ້າຜາກ ເຖິງຕີປໍໄລ່ ສົ່ງກວ່າຢວດຢາໂຕທີ່ໂຮງຢາໃນຍາວ. ຄົນກໍ່ເຮັດຜິດປົນແປນຕໍ່ນາງເມເຈົ້າເກົ່າຄືນນັ້ນ ຊື່ຮ້ອງ ຈາຍໝາຍ ອາຍຸ 40 ປາຍ ເປັນຄົນຈາດທີ່ເມືອງໃນ ຕຶກເຕະໜ້າເຮືອນຈອມນາງສາຍ ອາຍຸ 40 ປາຍ ຄົນເມືອງໃນໜັງກັນ ຫຶງໄລ່ 1 ເດືອນກ້ອຍ. ນ້ອງຍິງນາງສາຍລາດໃນທີ່ຫ້ອງການຂ່າວຜູ້ດອຍຮອກວ່າ ບັນຫາມັນໃນເຕະມາທີ່ວ່າ ອຳມີການເຮັດຄູ່ວັນນັ້ນອໍ. ກ່ອນໜ້າມັນໄປມາເຮັດຮ້າຍຕໍ່ພີ່ນາງເຮົາ ໝອກ 2 ວັນໃນ ມັນມາຍ້ອນເງິນກວ່າ 100 ບາດເສ ກວ່າກິນເຫຼົ້າຈອມໃຕ້ກໍມັນ ແຖງວັນໜຶ່ງຊ້ຳມີການເຮັດຢູ່ກໍອຳກວ່າເຮັດເສ ຍ້ອນເງິນກວ່າແຖງ 200 ບາດ ແລກວ່າກິນເຫຼົ້າແຖງ ຍາວກໍປອກມາເຮືອນ ຂາພີ່ນາງເຮົາໄລ່ເຖງມໍສົບຄວາມກັນເສ ພີ່ນາງເຮົາວ່າ ປໍເຮັດໃນຕິກໆ ອຳຢູ່ຈອມກັນໄລ່ຍາວໃນເສ ວ່າຮັງມັນຢູ່. ພ້ອງນັ້ນມັນຊ້ຳເມົາແຮງໜາ ເຜີວ່ານັ້ນກໍມັນຖາມພີ່ນາງເຮົາຄືນວ່າ ອຳເອົາເກົາເຕະຍາວນໍໃນເສ ກວ່າລາວເອົາຜ້າມາຖືໝິນຫູພີ່ນາງເຮົາຍາວກໍຖືປາຄໍພີ່ນາງເຮົາ ຄືນເອົາຜ້າວືດໃສ່ປາໜ້າຜາກພີ່ນາງເຮົາ ປໍປິ່ນລົ້ມລົງກວ່າ ຍາວມັນກໍເອົາລົດເຄື່ອງສີລຳເສ ປາຍອອກເຮືອນກວ່າຄາອໍວ່າໃນ. ກ່ອນຈາຍໝາຍໄປປາຍຕັ້ງຜິດກວ່ານັ້ນ ໄລ່ຫຼອກເງິນໄວ້ຕີພີ່ນ້ອງເຈີຄືແລ ເມນາງມັນວ່າ ປໍມີຕື້ຕັ້ງຕີປອກມາຄືນເຮັດຮ້າຍຕີຄົນໃນມຸງຫໍເຮືອນຄືນໃນແລ ຍາມແຫຼວພີ່ນ້ອງເຈີພາຍ ນາງສາຍໄລ່ເອົາເລື່ອງໃນຕາງລັດແຈ້ງຕີໂຮງປະລິກລອຍຫຼໍ່ ເວງກຽງໃໝ່ຍາວຫຼີງາມວ່າໃນ. ບັນຫາໃນເປັນກວ່າເມື່ອວັນທີ 23 5 ເດືອນ 2026 ຍາມໄວວັນ 2 ໂມງຕໍ່ເຖິງ 3 ໂມງ ເຂົ້າຍາມເມືອງໄທ ທີ່ເວງລອຍຫຼໍ່ ເວງກຽງໃໝ່ນັ້ນເສ ຍາມແຫຼວ ນາງສາຍກໍຍ້າຍເຮັດຮ້າຍນັ້ນ ກວ່າຢູ່ເຊົາໄວ້ຕີອ່ອງຫຼອດເພຍາວວ່າໃນ. ໄລ່ຮູ້ວ່າພີ່ນ້ອງເຈີຄືແລ ຄົນມືດຄືຈຳໃຈຮູ້ຈັກຈາຍໝາຍ ກໍເຮັດປົນແປນຕັ້ງຜິດໃນ ມີໄວ້ຕັ້ງຫາງຕົງແລສານປາຕອງ ສັງມີຜູ້ຫຼາຍພາຍເສອຳວ່າທົບຫັນຈາຍໝາຍຈຶ່ງຍ້ອນຕັ້ງຈ່ອຍແຖມປອງເຂົາປັນຕີ ໂຮງປະລິກເວງລອຍຫຼໍ່ ກຽງໃໝ່ ກຳຊື່ວ່າໃນ. ເວງລອຍຫຼໍ່ໃນມີເຈງຈັນວັນຕົກ ເວງກຽງໃໝ່ ຢັນໄກກັນໝອກ 70 ກິໂລມີເຕີ ເປັນພື້ນທີ່ແຫ່ງການໄຕ້ກວ່າເຮັດການສວນ ການຝຶກຊ້ອມລ້ຽງດູໂຕສັດ. ໃນເດືອນເມໃນກ້ວຍ ແຫ່ງການໄຕ້ເຈີຍາເຈົ້າໜ້າທີ່ປະລິກໄທຕີຫຍັບ ຍ້ອນລັກຈົນແລຂ້າແຫມປໍເລ້ງນາຍຈ້າງ ຜິດມໍເສ ເຮັດຮ້າຍກັນຈອມຕາຈອມຕັງເຈົ້າໃນ ມີນຳຂຶ້ນມາ. ຍາມແຫຼວ ຝ່າຍເຈົ້າໜ້າທີ່ປະລິກໄທ ໄດ້ລົງພື້ນທີ່ກວດທັດວັດໄຫວ ຄົນເມືອງນອກເຈີເຂົ້າມາຢູ່ໃນເມືອງໄທຕັ້ງເສັງ ເຕຫຶງເຂົ້າຕັ້ງ 3 ເດືອນ ແຫ່ງການເຈີອຳມີວັດໄຫວເຕັມຖ້ວນ ມີວັດໄຫວຢູ່ເສຕ້າ ເຮັດການອຳແມ່ນຈອມໜັງໃນວັດນັ້ນກໍ ສັ່ງກວດຍາຈຶ່ງ ຈັ່ງຍາຕີຫຍັບເອົາເລື່ອງເປັນທາງການໃນຍາວ.